ດ່ວນລ່າສຸດພີ່ນ້ອງ 16 ກັນຍາຍົນ ປີ 2568 ເນາະພີ່ນ້ອງ ຄືລ່າສຸດພີ່ນ້ອງ ແຮງງານກຳປູເຈຍ ແຮງງານຂະເໝນໂດນນາຍຈ້າງເທແລ້ວພີ່ນ້ອງ ລ່າສຸດ ສົດໆ ຮ້ອນໆ ເລີຍໃນວັນທີ 16 ວັນນີ້ເລີຍເນາະ ຄືແຮງງານກຳປູເຈຍໃນປະເທດກຳປູເຈຍນັ້ນເອງເນາະ ເທແຮງງານກຳປູເຈຍເລີກຈ້າງກະທັນຫັນ ຄືໂຮງງານກໍເປັນໂຮງງານທີ່ໃຫຍ່ພໍສົມຄວນນະພີ່ນ້ອງ ແຮງງານທີ່ໄປທຳງານໃນໂຮງງານແຫ່ງໜຶ່ງໃນກຳປູເຈຍນັ້ນເນາະ ຄື 600 ກວ່າຄົນພີ່ນ້ອງ ໂດນນາຍຈ້າງ ຂອງນາຍຈ້າງກຳປູເຈຍເທເລີຍນະ ໄມ່ຮັບຜິດຊອບອະໄລພີ່ນ້ອງ ໄມ່ຮັບຜິດຊອບ ໄມ່ມີຄ່າຊົດເຊີຍອະໄລທັງນັ້ນເນາະ ເພາະສ່ວນມາກນີ້ຄືລູກຈ້າງທີ່ໄປທຳງານໃນບໍລິສັດນັ້ນນະ ເປັນລູກຈ້າງຊົ່ວຄາວ ຈ້າງໄລຍະສັ້ນເນາະພີ່ນ້ອງ ວັນຕໍ່ວັນຮັບເງິນ ທຳງານເສັດຮັບເງິນ ແລ້ວກໍກັບບ້ານ ມາພຸ່ງນີ້ທຳງານເສັດກັບບ້ານເນາະ ຄືສັນຍາຈ້າງນີ້ວັນຕໍ່ວັນນະ ພໍວັນນີ້ເກີດຂຶ້ນກະທັນຫັນເນາະ ນາຍຈ້າງເທເລີຍ ເລີກຈ້າງກະທັນຫັນ ແລ້ວກໍເກີດເຫດການຊຸນລະມຸນແບບນີ້ ນີ້ແຫຼະພີ່ນ້ອງ ຄືຜົນກະທົບຈາກໄທປິດດ່ານເນາະ ຂະເໝນເລີ່ມຈະໄມ່ມີທີ່ທຳມາຫາກິນແລ້ວ ເລີ່ມຈະໄມ່ມີງານທຳແລ້ວ ແຕ່ກ່ອນກໍໄມ່ມີງານທຳຢູ່ແລ້ວ ຄືໄທປິດດ່ານຍິ່ງໜັກພີ່ນ້ອງ ຄືໄທປິດດ່ານນີ້ ກຳປູເຈຍໄມ່ມີທີ່ທຳງານເລີຍເນາະ ງານເຂົ້າຈິງໆ ດຽວໄປຮັບຊົມບັນຍາກາດໃນການທີ່ແຮງງານກຸ່ມນີ້ປະທ້ວງໂຮງງານເນາະພີ່ນ້ອງເນາະ ໄປ. ນີ້ເນາະພີ່ນ້ອງ ເປັນຄລິບຈາກ ແຮງງານກຳປູເຈຍໃນໂຮງງານຖືກນາຍຈ້າງເລີກຈ້າງກະທັນຫັນກວ່າ 200 ຄົນ ແລະ ໄມ່ມີຄ່າຊົດເຊີຍ ເພາະສ່ວນໃຫຍ່ເປັນສັນຍາຈ້າງຊົ່ວຄາວລາຍວັນ ໂດຍມີລາຍງານຈາກຄົນໃນກຳປູເຈຍອີກວ່າ ສັນຍາຈ້າງງານຂຶ້ນຢູ່ກັບນາຍຈ້າງ, ການຕໍ່ສັນຍາ ຫຼື ໄມ່ຕໍ່ສັນຍາເປັນສິດຂອງໂຮງງານ, ຫ້າມເລີກຈ້າງກ່ອນໝົດສັນຍາ ຫຼື ຫຼັງຈາກຕໍ່ສັນຍາແລ້ວ ເພາະອາດເປັນໄປໄດ້ວ່າໂຮງງານດຳເນີນງານໄດ້ໄມ່ດີ ຫຼື ໄມ່ມີຄຳສັ່ງຊື້. ຫາກໄມ່ປ່ອຍຄົນງານອອກໄປ, ໂຮງງານຈະຂາດທຶນ. ເຮົາຄວນເຂົ້າໃຈຈຸດນີ້. ທີ່ສຳຄັນ, ຫາກເລີກຈ້າງກ່ອນໝົດສັນຍາ, ຈະມີການຄິດຄ່າແຮງ 5% ຕາມກົດໝາຍ. ນີ້ បងប្អូនអើយ តកែដល់កុងត្រាហើយ គេប្រឈប់ ដល់កុងត្រាហើយ គេប្រឈប់ បងប្អូនជួយមើលរោងចក្រនេះ នេះ បងប្អូន នេះ រោងចក្រអើយ នេះ អាតកែដល់កុងត្រាហើយ គេប្រឈប់អស់ហើយ ដល់កុងត្រាហើយ គេប្រឈប់ ឥឡូវគេលែងធ្វើលែងអីហើយ លែងអាណាដល់កុងត្រាហើយ គេប្រឈប់ ដល់កុងត្រាហើយ គេប្រឈប់ចឹង មួយថ្ងៃ 4 10 នាក់ មួយថ្ងៃ 4 10 នាក់ អាណានៅព្រមធ្វើកើត បងប្អូនអី ជួយមើល បងប្អូនរដ្ឋាភិបាលឲ្យជួយដោះស្រាយឲ្យកម្មករផង។ ນີ້ຄືພາບອອກມາພີ່ນ້ອງ ພໍຈະຮູ້ວ່າແຮງງານກຸ່ມນີ້ກຳລັງໄລຟ໌ສົດ ແລ້ວກໍ ຜູ້ປະທ້ວງ ເຈົ້າຂອງໂຮງງານເນາະ ແລ້ວກໍມີການລວມຕົວກັນຢູ່ພາຍໃນໂຮງງານນະ ຫຼັງຈາກທີ່ນາຍຈ້າງປະກາດເລີກຈ້າງໄປ ໂຮງຈັກໃນກະບາກເນາະ ປຽງອອກ ຄືຄົນເຍອະມາກ ຄືແຮງງານເຍອະມາກເນາະ 600 ກວ່າຄົນ ຄືໂຮງງານນີ້ເປັນໂຮງງານໃຫຍ່ພໍສົມຄວນເນາະ. ខ្លះដល់កុងត្រាហើយគេប្រឈប់ ដល់កុងត្រាហើយគេប្រឈប់។ ນີ້ແຫຼະເນາະພີ່ນ້ອງ ເລີ່ມຈະເຫັນຜົນແລ້ວເນາະ ເພາະໄທປິດດ່ານນີ້ຄືເສດຖະກິດລະຫວ່າງກຳປູເຈຍແລ້ວກໍໄທນີ້ຈະຊະງັກລົງທັນທີເນາະພີ່ນ້ອງ. ເຫດຜົນທີ່ນາຍຈ້າງ ຫຼືວ່າໂຮງງານແຫ່ງນີ້ປິດນີ້ ອາດຈະເປັນເພາະໄມ່ມີການສົ່ງອອກສິນຄ້າ ແລ້ວກໍໄມ່ມີການນຳເຂົ້າຈາກປະເທດໄທເນາະ ເພື່ອທີ່ຈະມາຜະລິດແລ້ວກໍສົ່ງໄປ ຫຼືອາດຈະໄມ່ມີການສັ່ງຊື້ໃດໆ ແລ້ວອັນນີ້ຄືເພື່ອທີ່ຈະໃຫ້ໂຮງງານຢູ່ລອດເນາະ ກໍເລີຍຕັດສິນໃຈ ເລີກຈ້າງແຮງງານໄປເລີຍເນາະ ເພື່ອທີ່ຈະໃຫ້ບໍລິສັດຢູ່ໄດ້ເນາະ. ນີ້ແຫຼະພີ່ນ້ອງ ຖ້າເກີດວ່າບໍ່ມີສິນຄ້າສົ່ງອອກ ໂຮງງານກະຊິຢຸດສະງັກແບບນີ້ແຫຼະ ຜົນກະທົບກໍຈະເກີດຂຶ້ນມາທັນທີເນາະພີ່ນ້ອງ. ນີ້ຖືວ່າໄທປະສົບຜົນສຳເລັດນະພີ່ນ້ອງ ໃນການປິດດ່ານຕອບໂຕ້ກຳພູຊາເນາະ ລະຫວ່າງທີ່ກຳລັງມີບັນຫາກັນລະຫວ່າງຊາຍແດນເນາະ ຄືທາງກຳພູຊານີ້ໃຊ້ກຳລັງເປີດສາກໃສ່ຝັ່ງປະເທດໄທກ່ອນ ທີນີ້ເກີດການປະທະກັນ ແລ້ວກໍໄທຍຶດພູມະເຂືອ ຍຶດອະໄລ ພື້ນທີ່ທີ່ຂະເໝນເຄີຍລຸກລ້ຳ ໄທຍຶດຄືນໝົດເລີຍ. ຕອນນີ້ໄທຕອບໂຕ້ແບບສົງຄາມແບບເຢັນນະພີ່ນ້ອງ ສົງຄາມເຢັນເນາະ ຮຽກວ່າສົງຄາມເຢັນກໍວ່າໄດ້ເນາະ ຄືໄທປິດດ່ານເພື່ອທີ່ຈະໃຫ້ຂະເໝນອົດຢາກອົດກິນເນາະ ອົດທຸກຢ່າງ ໄມ່ມີງານທຳ ແລ້ວກໍຈະມາຮຽກຮ້ອງໃຫ້ໄທເປີດດ່ານ ແຕ່ພີ່ນ້ອງຊາວໄທໄມ່ຍອມໃຫ້ເປີດເນາະ ໂດຍສະເພາະນີ້ແມ່ທັບພາກ 2 ເດັດຂາດມາກ ໄມ່ຍອມເປີດພີ່ນ້ອງ ຍັງໄງກໍໄມ່ຍອມເປີດເນາະ. ລໍດູອີກພີ່ນ້ອງ ຖ້າເກີດໄມ່ມີການເປີດດ່ານສັກ 2-3 ເດືອນນີ້ ຝັ່ງກຳພູຊາຈະເປັນຍັງໄງ ດຽວເຮົາມາຕິດຕາມຊົມຕອນຕໍ່ໄປເນາະພີ່ນ້ອງ. ນີ້ຍັງເຫັນມາແລ້ວ ເລີກຈ້າງແລ້ວ ລູກຈ້າງໂດນເທເຖິງ 600 ຊີວິດເນາະ ບອກວ່າຈະໄປທຳງານທີ່ໄໜໄດ້ຕອນນີ້ເນາະ. ຄືແຕ່ກ່ອນນີ້ຍັງແບບເພິ່ງພາປະເທດໄທເນາະ ໃນການທີ່ທຳມາຫາກິນເນາະ ເງິນບາດນີ້ໄປໃຊ້ທີ່ຝັ່ງກຳພູຊານີ້ເຍອະມາກນະ 1,000 ບາດໄມ່ຮູ້ໄດ້ກີ່ໝື່ນກີ່ແສນເງິນເຂົາເນາະ. ຕອນນີ້ກະຄືອັບເດດນະພີ່ນ້ອງ ວັນນີ້ລ່າສຸດເລີຍເນາະ ຖືວ່າໄທປະສົບຜົນສຳເລັດໃນການປິດດ່ານຕອບໂຕ້ຂະເໝນເນາະ ຫຼັງຈາກທີ່ ຢ່າງທີ່ບ່າວຄຳຈູນເວົ້າຫັ້ນແຫຼະ ຄືມີການປະທະກັນມາແລ້ວເນາະ ປິດໄປຍາວໆເລີຍ ປິດໄປຍາວໆ ແລ້ວກໍດຽວກໍຮູ້ກັນວ່າຈະເປັນຍັງໄງເນາະ ພີ່ນ້ອງ ລໍຕິດຕາມຊົມກັນຕໍ່ໄປເນາະ. ກະຄລິບນີ້ເນາະພີ່ນ້ອງເນາະ ບ່າວຄຳຈູນກະຊິໄດ້ຈົບໄວ້ພຽງເທົ່ານີ້ເດີພີ່ນ້ອງເດີ. ຈະໄດ້ກໍຝາກກົດໄລກົດແຊເປັນກຳລັງໃຈໃຫ້ບ່າວຄຳຈູນໃນການເຮັດຄລິບຕໍ່ໄປເນາະພີ່ນ້ອງເນາະ. ກໍສຸດທ້າຍກໍສະບາຍດີ ສະຫວັດດີຄັບຜົມ.